ဟာရခ ပြည့်ဖို့ မိဘပြည်သူတို့ကို ကျွန်တော်အနေနဲ့ သာလီစွ ဂါရဝပြုလို့ နှုတ်ခွန်းဆက်သလိုက်ပါတယ်နော်။ ရခိုင်ပြည်မှာ စားလီဖီတကာ စားလီဖီ ကော်ပီဖို့ ရပ်ပဲ ပြောရဖို့ ဇာကြောင့်လဲ အေကို စိုက်လော်ဘီ ဆိုရှယ်တိက ပိုပြီးကေ အမြောက်အများ ဖော်ပြနေရေ သတင်းတစ်ပုဒ်၊ တခြား ဆိုရှယ်တိကလည်း အများကြီး ဖော်ပြနေရေ သတင်းတစ်ပုဒ်။ အေသတင်းမှာ ပါတီနိုင်ငံရုတိ အေမောင်တစ်ယောက်ရာ ရုရေလားဆိုမှာ အရာ အရုတိ ပေါ်ပါလေ။ ကျွန်တော်တို့ ရခိုင်ပြည်ထဲမှာ သိထားရဖို့ အချက်က ANP ပါတီဆို မင်းကို အပြတ်အသတ် အနိုင်ရခနဲ့ ရချင်ကဏ္ဍမှာနဲ့ ရချင်ကဏ္ဍမှာ NLD ကို လက်မခံဘဲနဲ့ ပြဿနာတိ 16,000 နဲ့ ဖိုက်ခရေ အခေါင်းရာတိလည်း အများကြီး ဖြစ်နေ။ ပြောဖို့ဆိုကေ တစ်ထောင်တစ်ည ပုံပြောင်ပိုင် ဖိုက်လာဖို့ဆိုကေ ယလောက် ပါတီနိုင်ငံရေး အပြတ်အသတ် နိုင်ခဆိုတော့ တစ်ခုလေး လုပ်ပိုင်ခွင့် မရဘဲနဲ့ အေကို ဖိုက်နေဆို ရခိုင်ပြည်ကို နောင်လာငါလာ တိုက်နေခဲ့တဲ့အချိန်မှာ အရာ ပါတီတစ်ခု ပေါ်ပါလေနဲ့ ပါတီတစ်ခု ပေါ်ပါလေ။ RMP လေနဲ့ RMP ပါတီဆိုပြီး တစ်ခု ပေါ်ပါလေ။ ဒီကေ အေကို ပြောလာဖို့ဆိုတာ Western News က တောင်းထားစော်ကိုပဲ ယူပြီးကေ ပြောလိုက်မိပြီဆိုကေ စားလီဖီ ကော်ပီဖို့နဲ့ နိုင်ငံရုတိ ရခိုင်ပြည် လွတ်မြောက်ဖို့အတွက် အေကို ဖုန်းနေရတာ ဟဲ့ ကျောက်ဖြူ စစ်တွေ မာန်အောင် အေလောက် နောင်လာငါလာ နောင်လာငါလာ ဖိုက်နေရတဲ့အချိန်မှာ အနောက်ဘက်တန်းကောက်ကိုကလည်း တောင်လိုလို မြောက်လိုလိုနဲ့ ကိုယ်တို့ လက်ဝယ်ပိုင်ဆိုင်ခွင့် မရှိရေ စစ်ကောင်စီက နောက်တစ်ဖက်လေးနဲ့ အပြိုင်ရာပြီးကေ ဖုံးပြီးဖို့ ပြောနေတယ်။ နိုင်ငံတကာကနေပြီးကေ အပြိုင်မရောလာအောင် ရပ်ပဲ အချက်တိကို ကျွန်တော်တို့ မရောတဲ့အောင် ကြရဖို့ နိုင်ငံရုရုပြီးကေ ပါတီနိုင်ငံရေး ထောင်လို့ စစ်ကောင်စီ လက်ထဲက လွတ်ဖို့လား။ မိမိတို့ အပြတ်အသတ် နိုင်ခရေ NLD လက်ထက်ကတော့ မင်း အပြတ်အသတ် နိုင်ခရေ ရခိုင်မှာ ANP ပါတီဆို တစ်ခုလေး လုပ်ပိုင်ခွင့် မရခ။ ရချင်တိကို ကျွန်တော်တို့ တစ်ထောင်တစ်ည ပုံပြောင်ပိုင် ပြောဖို့တော့မလို့ ထောက်ပြလာစော်ပဲ ဖိုက်တယ်။ ရခိုင်မှာ ပါတီတိုက် ထူထောင်သူ မည်သူလဲ မေးခွန်းက Western News က တောင်းထားတဲ့ သတင်းတစ်ပုဒ် ဖိုက်တယ်။ ရခိုင်မှာ ရခိုင်အမျိုးသားရေးပါတီ Arakan National Party ANP ကို အာဏာသိမ်း စစ်ကောင်စီက မှတ်ပုံတင်ခွင့် ပယ်ချလိုက်တဲ့ နောက်ပိုင်းမှာ ရခိုင်တစ်မျိုးသားလုံးကို ကိုယ်စားပြုနိုင်တဲ့ ရခိုင်နိုင်ငံရေးပါတီကြီးတစ်ခု ပေါ်ပေါက်လာတယ်ဆိုပြီးကေ သတင်းတိမှာ ဖော်ပြနေတယ်။ စစ်ကောင်စီ၏ ဝါဒဖြန့်မီဒီယာ MRTV ကလည်းတော့ ဧပြီလ 7 ရက်နေ့ ညစာပါ သတင်းမှာ ရခိုင်တိုင်းရင်းသားများပါတီ Rakhine Nationalist Party RNP မှတ်ပုံတင်ထားသည်ဟု သတင်းမှာ ဖော်ပြလာပါတယ်။ ရခိုင်ပြည်မှာ ရခိုင်တစ်မျိုးသားလုံးကို ကိုယ်စားပြုတယ်ဆိုတဲ့ ဒေါက်တာအေးမောင် ရခိုင်ဦးဆောင်ပါတီ ALP နဲ့ ရခိုင်ပြည်နယ်အမျိုးသားအင်အားစုပါတီ RSNUP စစ်ကောင်စီဘက်မှာ မှတ်ပုံတင်ထားခဲ့ပြီးကေ စစ်ကောင်စီကလည်း ခွင့်ပြုထားပြီးသား ဖြစ်နေတယ်။ နောက်ထပ် ရခိုင်တိုင်းရင်းသား မျိုးနွယ်စုတိမှာ မြိုတိုင်းရင်းသားပါတီ၊ ခမိန်အမျိုးသားတိုးတက်ရေးပါတီ ယသူတို့လည်း စစ်ကောင်စီဘက်မှာ မှတ်ပုံတင်ထားပြီးကေ စစ်ကောင်စီက 2023 ခုနှစ် မေလကပါ ခွင့်ပြုထားပြီးသား ဖြစ်နေတယ်။ ရခိုင်တိုင်းရင်းသားများ ဖွဲ့စည်းထားတဲ့ ရခိုင်ပြည်အတွက် နိုင်ငံရေးပါတီ လေးခု ရှိတဲ့နောက်မှာ ညက ဧပြီလ 7 ရက်မှာ နောက်ထပ် ရခိုင်ပါတီတစ်ခု Rakhine Nationalistic Party RNP ရခိုင်တိုင်းရင်းသားများပါတီ နောက်ထပ်ပါတီတစ်ခု ပေါ်လာခြင်း ဖြစ်ပါတယ်။ ယကေ Western News က စုံစမ်းမေးမြန်းချက်အရ အေကို အသစ်ပေါ်လာတဲ့ ရခိုင်တိုင်းရင်းသားများပါတီ RNP မှာ ရခိုင်အမျိုးသားပါတီ ANP ပါတီထဲက လွှတ်တော်ကိုယ်စားလှယ်များနဲ့ ရခိုင်ဦးဆောင်အချို့ ပါဝင်တယ်လို့ သိရှိရတယ်လို့ ရေးထားတယ်။ ANP ပါတီဝင်လည်းဖြစ် ရသေ့တောင်မြို့နယ်က လွှတ်တော်ကိုယ်စားလှယ်ဟောင်းလည်း ဖြစ်သူတစ်ဦးက ညက MRTV က ကြေညာလာစော်ကို သိရတယ်။ ရခိုင်တိုင်းရင်းသားများပါတီ ANP ဆိုပြီးကေ ပေါ်လာလို့ အေခုခါ အသစ်ပေါ်လာတဲ့ ရခိုင်တိုင်းရင်းသားများပါတီ RNP က ရခိုင်အမျိုးသားပါတီ ANP ပါတီထဲက ထိပ်ပိုင်းခေါင်းဆောင်တိ ပါဝင်ခွင့်မရှိကြောင်း ANP ပါတီ ထိပ်ပိုင်းခေါင်းဆောင်တစ်ဦးက Western News ကို ငြင်းဆိုထားပါတယ်။ ရခိုင်တိုင်းရင်းသားများပါတီ RNP လို့ကတော့ လှိုင်းတိမှာ တွေ့ရပါတယ်။ ကျွန်တော်ကတော့ မပါဝင်ပါ။ ကျွန်တော်တို့ ရခိုင်အမျိုးသားပါတီ ANP ထဲက ထိပ်ပိုင်းခေါင်းဆောင် ဥက္ကဋ္ဌတိ အထွေထွေအတွင်းရေးမှူးတိ စသည်ဖြင့် အခြားထိပ်ပိုင်းခေါင်းဆောင်တိလည်း လုံးဝမပါဝင်ဆိုစော်ကို ကျွန်တော်က ပြောနိုင်တယ်။ ကျွန်တော်တို့ ANP ပါတီက ခေါင်းဆောင်တိစော် ပါတီဝင်တိစော် ANP ပါတီပဲ ဖြစ်ဖြစ် နောက်ထပ်ပါတီသစ်တစ်ခုပဲ ဖြစ်ဖြစ် ဇာခါလည်းတော့ ပါတီမှတ်ပုံတင်ကို လုပ်လီဖို့မဟုတ်လို့ ဆုံးဖြတ်ထားခဲ့တယ်။ အေခုခါ RNP အသူပါတယ်လဲဆိုစော်ကတော့ ကျွန်တော်တို့ စုံစမ်းနေဆဲ ဖြစ်ပါတယ်။ အတိအကျကတော့ မသိရသေးပါလို့ ပြောဆိုထားတယ်။ ရခိုင်ပြည်တွင်းက နိုင်ငံရေးပါတီသစ်တစ်ခု ပေါ်လာတဲ့ ရခိုင်တိုင်းရင်းသားများပါတီ RNP ရချင်ကို သဘောထားက အေခုပိုင် ထပ်မံပြီးကေ မှတ်ချက်ထည့်ပြီးကေ ရေးထားစော်ကို တွေ့ရတယ်။ သူတို့က လုပ်သင့်လုပ်ထိုက်တယ်လို့ သူတို့ လွတ်လပ်တဲ့ သဘောထားဆန္ဒကို ဇာတစ်ခုလည်း ဝေဖန်စရာတော့ မရှိ။ အေပါတီစွာ အေအပေါ်မှာ ကျွန်တော်တို့စွာ ဝေဖန်ဖို့ ဆုံးဖြတ်ဖို့ကတော့ တိုက်ရိုက်သက်ဆိုင်မှုစွာ လုံးဝမရှိ။ ရခိုင်ပြည်သူတိကရာ သက်ဆိုင်ပါတယ်။ ရခိုင်ပြည်သူလူထုတိ ဆုံးဖြတ်ချက်ကရာ မူတည်ပါတယ်။ ကျွန်တော်တို့ကတော့ ဝေဖန်စရာအကြောင်း လုံးဝမရှိပါ။ သူတို့ လွတ်လပ်တဲ့ စိတ်ဆန္ဒနဲ့ ဝေဖန်စရာအကြောင်းတိ မရှိပါလို့ ကျွန်တော်က ပြောချင်တယ်။ ရခိုင်နိုင်ငံရေး အသိုင်းအဝိုင်းထဲမှာ နိုင်ငံရေးသမား 10 ကျော်ကို မေးမြန်းပြီးကေ ယခုအသစ်ပေါ်လာတဲ့ ရခိုင်တိုင်းရင်းသားများပါတီ RNP ကို ဦးဆောင်သည်မှာ ကျောက်ဖြူမြို့နယ်က ပြည်သူ့လွှတ်တော်ကိုယ်စားလှယ်ဟောင်း ဦးဘရှိန် ဖြစ်တယ်လို့ သတင်းထဲမှာ ရရှိတယ်။ ဦးဘရှိန်နော် နီးစပ်တဲ့ ကျောက်ဖြူမြို့က နိုင်ငံရေးသမားများနဲ့ ရခိုင်နိုင်ငံရေး တက်ကြွလှုပ်ရှားသူတွေက အတည်ပြုထားခဲ့တယ်။ ဦးဘရှိန်ကို Western News က ဆက်သွယ်နေဆဲလည်း ဖြစ်ပါတယ်။ ဦးဘရှိန်သည် အရင်က ရခိုင်အမျိုးသားပါတီ ANP ပါတီထဲက မူဝါဒရေးရာ ဦးဆောင်အဖွဲ့ဝင်တစ်ဦး ဖြစ်တဲ့ပိုင် ကျောက်ဖြူမြို့နယ် ပြည်သူ့လွှတ်တော်ကိုယ်စားလှယ်ဟောင်းတစ်ဦးလည်း ဖြစ်တယ်။ ဦးဘရှိန် ဦးဆောင်တယ်ဆိုပြီးကေ ရခိုင်တိုင်းရင်းသားများပါတီ RNP ထဲမှာ ကျောက်ဖြူမြို့က စီးပွားရေးလုပ်ငန်းရှင် ဝီတီတချို့နဲ့ ရန်ကုန်ရောက် ရခိုင်စီးပွားရေးသမားတိ ရခိုင်အရပ်ဘက်အဖွဲ့အစည်းတိ တက်ကြွလှုပ်ရှားသူများ ပါဝင်ကြောင်းကိုလည်း သိရှိထားရတယ်။ အတည်ပြုနိုင်စွာက RNP ထဲမှာ ပါဝင်တဲ့ ကျောက်ဖြူမြို့က စီးပွားရေးလုပ်ငန်းရှင်မှာ ဗာရာဏသီဟိုတယ်ပိုင်ရှင် ဦးချမ်းငြိမ်းမောင် ပါဝင်ကြောင်းနဲ့ ဦးချမ်းငြိမ်းမောင်သည် ဦးဘရှိန်၏ သားမ ဖြစ်ကြောင်းကိုလည်း သိရတယ်။ စစ်ကောင်စီဘက်မှာ မှတ်ပုံတင်ထားတဲ့ ရခိုင်တိုင်းရင်းသားများပါတီ RNP အနေနဲ့ ဥပဒေအကြောင်းအရ မှတ်ပုံတင်ခွင့် ရနိုင်ခြေ နည်းပါးပြီးကေ ရခိုင်နိုင်ငံရေး တက်ကြွလှုပ်ရှားသူတစ်ဦးက ပြောထားတယ်။ ဥပဒေအကြောင်းအရဆိုကေ မှတ်ပုံတင် မရနိုင်ပါ။ ဥပဒေ တင်းကျပ်နေတယ်။ မြို့နယ်တိက ပြည်နယ်တိက ရုံးတိက ဖွင့်လိုက်ရဖို့ ဖြစ်သာ အဆင်မပြေ။ ပါတီဝင် 1000 ရှိရဖို့ ဆိုစွာကိုလည်း မဖြစ်နိုင်ပါ။ စစ်ကောင်စီဘက်မှာ ထိန်းချုပ်နိုင်စွာကလည်း ရခိုင်မှာ သုံးမြို့ပဲ ကျန်ရ ဖြစ်တဲ့အတွက်နဲ့ AA ပုံစံတော့ လုပ်လို့ရဖို့ မဟုတ်လို့ ထောင်မိတယ်။ ရခိုင်မှာက ဒေါက်တာအေးမောင်ပါတီတစ်ခု ရှိနေတယ်။ နောက်ထပ်ပါတီတစ်ခု လက်ခံဖို့ဆိုကေလည်း စစ်ကောင်စီအနေနဲ့ နည်းနည်းခက်ဖို့တော့ မြင်မိတယ်။ ဒီမိုကရေစီကို အစပြုလာတဲ့ 2010၊ 2015 ရွေးကောက်ပွဲမှာ ယခိုင်မှာတောင်မှ ပါတီနိုင်ငံရေး ပြည်သူလူထုအတွက် ဇာတစ်ခုကလည်း အကျိုးမပြုနိုင်ခါစွာကို ယခု အာဏာသိမ်းထားတဲ့ စစ်ကောင်စီလက်ထက်မှာဆိုကေ ကိုယ်ကျိုးစီးပွားကလွဲပြီးကေ ပြည်သူလူထုအတွက် အကျိုးမရှိနိုင်အောင်ကို ကျွန်တော်တို့ မြင်မိတယ်။ ရခိုင်နိုင်ငံရေး တက်ကြွလှုပ်ရှားသူတွေကလည်း ယပိုင်ပဲ သုံးသပ်ထားခဲ့တယ်။ အရင်က RNDP၊ ALD၊ နောက်က ANP ဖြစ်လာတယ်။ လွှတ်တော်ထဲမှာကလည်း အမတ်အများဆုံး အနိုင်ရခဲ့တယ်။ ယကေလည်းတော့ ဇာတစ်ခုလည်း လုပ်ပိုင်ခွင့်မရခ လွှတ်တော်ဥက္ကဋ္ဌနေရာလောက်ပဲ ရခဲ့တယ်။ လုပ်ပိုင်ခွင့်အာဏာ မရှိဘဲနဲ့ ဒီမိုကရေစီခေတ်မှာတောင်မှ ပြည်သူလူထု တခဲနက် ထောက်ခံပြီးကေ နိုင်ငံရေးပါတီတောင်မှ လုပ်ပိုင်ခွင့်မရပြီးကေ အမတ်တချို့ကိုဆိုကေ ဆောက်လုပ်ရေးလုပ်ငန်းကလွဲပြီး ဇာတစ်ခုလည်း လုပ်ပိုင်ခွင့်မရခ ပြောချင်စွာက ဧကာလမှာ ရခိုင်တစ်မျိုးသားလုံးအတွက် ဇာလုပ်နိုင်ဖို့လဲ၊ ဇာပိုင်အလုပ်အကျွေးပြုနိုင်ဖို့လဲ ဆိုစွာကို ကျွန်တော်တို့ ဂရုစိုက်ရဖို့။ နိုင်ငံရေးလုပ်တယ်ဆိုစွာက ရပ်တည်ချက်လိုတယ်။ ဧကာလမှာ ရခိုင်ပြည်သူတိအတွက် အလုပ်အကျွေး ဖြစ်လာဖို့ဆိုကေလည်း လေ့လာသုံးသပ်ဖို့ လိုပါတယ်။ လွတ်လပ်စွာ သဘောထား ကွဲလွဲခွင့်ရှိတယ်ဆိုကေလည်းတော့ ဧနေ့ခါ ဧအချိန်ခါ အရင်ပိုင် ရခိုင်တော်လှန်ရေးအင်အားစု အားမကောင်းစွာလည်း မဟုတ်။ လက်ရှိ ရခိုင်မှာဆိုကေ မြို့နယ်သုံးခုရာ ကျန်ရ။ ကိုယ်ပိုင်အုပ်ချုပ်ခွင့်ရဖို့အတွက် တော်လှန်ရေးတိုက်ပွဲဝင်နေခဲ့တဲ့ လူတိမျက်နှာကို ထောက်ဖို့ လိုအပ်တယ်။ နိုင်ငံရေးလုပ်တယ်ဆိုစွာ ပြည်သူအကျိုး ပြည်သူမျက်နှာကို ကြည့်ဖို့ လိုတယ်လို့ ကျွန်တော်အနေနဲ့ မြင်မိတယ်လို့ ဖြေဆိုထားတယ်။ ရခိုင်ပြည်မှာ စစ်ကောင်စီနဲ့ ပူးပေါင်းပြီးကေ ဇာနိုင်ငံရေးပါတီမဆို ရခိုင်အမျိုးသားအတွက် မည်သည့်အကျိုးကျေးဇူးကိုမှ ရရှိနိုင်မှာမဟုတ်။ စစ်ကောင်စီက ကျင်းပဖို့ ရွေးကောက်ပွဲမှာ ပြည်သူလူထုအတွက် မဟုတ်ဘဲနဲ့ ပါတီများနဲ့ ပါတီထူထောင်သူများအတွက် ကိုယ်ကျိုးစီးပွားရရှိဖို့ လုပ်ရပ်တစ်ခုကိုသာ ကျွန်တော်တို့ မြင်မိတယ်လို့ ဝေဖန်သုံးသပ်ထားပါတယ်။ အာဏာသိမ်းစစ်ကောင်စီက ယခု 2025 နှစ်ကုန်ပိုင်းမှာ 2026 ဇန်နဝါရီလအတွင်း ရွေးကောက်ပွဲ ကျင်းပဖို့ဆိုပြီးကေ ကြေညာထားစွာတိကိုလည်း တော်လှန်ရေးအင်အားစုတိနဲ့ အမျိုးသားညီညွတ်ရေးအစိုးရ NUG တို့ကလည်း စစ်ကောင်စီက တရားမဝင်အဖွဲ့အစည်း ဖြစ်တယ်ဆိုပြီးကေ ထုတ်ပြန်ထားစွာတိကို တွေ့ရပါတယ်ဆိုပြီးကေ Western News က တင်ထားတဲ့ သတင်းတစ်ပုဒ် ဖြစ်ပါတယ်။ စာလီဖီ ကော်ပီဖု လုပ်ပိုင်ခွင့်မရှိတဲ့ ပါတီနိုင်ငံရေးတိကို မင်းတို့ ကိုယ်ကျိုးအတွက် သုံးဖို့ဆိုကေလည်း ရခိုင်နာမည်ကို ထည့်လို့ မသုံးခဲ့။ တစ်ဖက်မှာကလည်း ရခိုင်ပြည်အတိုင်းအတာနဲ့ ဇာဖြစ်နေလဲဆိုတော့ ကျွန်တော်တို့ သတင်းတိ နားထောင်ဖို့ လိုအပ်တယ်။ ရခိုင်ပြည်အတွက် ဇာတစ်ခု အကျိုးပြုနိုင်ဖို့လဲဆိုတော့ ကျွန်တော်တို့ တွေးတောထားဖို့ လိုအပ်တယ်။ ယခုလက်ရှိမှာ ရခိုင်ပြည်အတွက် ဖြစ်ပေါ်နေတဲ့ အချက်အလက်တိကို ကျွန်တော်တို့ သိထားဖို့ လိုအပ်တယ်။ ယခုဆိုကေ BIMSTEC အစည်းအဝေးမှာ ဘန်ကောက်မှာ လာလုပ်ခဲ့တဲ့ အစည်းအဝေးတစ်ခုမှာ စစ်ကောင်စီက မိမိတို့ လက်ဝယ်ပိုင်ဆိုင်မှု မရှိတဲ့ ဘူးသီးတောင်၊ မောင်တော၊ ရသေ့တောင် ရပ်ကနေပြီးကေ ထွက်ပြေးလာခဲ့တဲ့ မွတ်စလင်ဒုက္ခသည်တိ ဘင်္ဂလားဒေ့ရှ်မှာ ရှိနေသော ဒေသတိကို ဝင်ခွင့်ပေးလိုက်တယ်ဆိုပြီး သတင်းတစ်ပုဒ်ကို ဘင်္ဂလားဒေ့ရှ်က သတင်းမီဒီယာတစ်ခုမှာ တင်ထားစွာကို တွေ့ရတယ်။ မွတ်စလင် 180,000 ကို မြန်မာပြည် ပြန်လာဖို့အတွက် စစ်ကောင်စီက ခွင့်ပြုဆိုပြီး ဘင်္ဂလားဒေ့ရှ်က ထုတ်ပြန်ထားစွာ ဖြစ်တယ်။ ဘင်္ဂလားဒေ့ရှ်နိုင်ငံက မွတ်စလင်ဒုက္ခသည်တိ 160,000 ကို မြန်မာနိုင်ငံကို ပြန်လာဖို့အတွက် စစ်ကောင်စီက ခွင့်ပြုလိုက်ကြောင်းကို ဘင်္ဂလားဒေ့ရှ်အစိုးရက ပြန်ကြားရေးဌာနတိက ဧပြီလ 4 ရက်နေ့မှာ ထုတ်ပြန်ထားတယ်။ ရခိုင်ပြည်နယ်မြောက်ပိုင်းမှာ ရှိနေခဲ့တဲ့ မွတ်စလင်အများအပြား နေထိုင်ခဲ့တဲ့ ဘူးသီးတောင်၊ မောင်တော၊ ရေဦးမြို့တိကို အာရက္ခတပ်တော် AA က သိမ်းယူပြီး မွတ်စလင်တိ ပြန်လာဖို့အတွက် အခွင့်အရေး ပေးလိုက်ခြင်း ဖြစ်တယ်ဆိုပြီးကေ သုံးသပ်သူတိကလည်း သုံးသပ်ထားခဲ့တယ်။ ဘင်္ဂလားဒေ့ရှ်နိုင်ငံက နိုဘယ်ဆုရှင် မိုဟာမက်ယူနုတ်က ဦးဆောင်ထားတဲ့ ဘင်္ဂလားဒေ့ရှ် ယာယီအစိုးရ အကြီးတန်းကိုယ်စားလှယ် ခါလီရူမန်နဲ့ မြန်မာဒုတိယဝန်ကြီးနဲ့ နိုင်ငံခြားရေးဝန်ကြီး ဦးသန်းဆွေတို့ ဘန်ကောက်မှာ ကျင်းပတဲ့ ခြောက်ကြိမ်မြောက် BIMSTEC အစည်းအဝေး၏ သီးခြားဆွေးနွေးရေး အစည်းအဝေးမှာ ဆွေးနွေးလာပြီးကေ ကြေညာချက်မှာ ထုတ်ပေါ်လာခြင်း ဖြစ်တယ်။ 2016၊ 2017 ခုနှစ်က စစ်တပ်က လူမျိုးတုံးသတ်ဖြတ်မှုကြောင့် မွတ်စလင်တိစွာ ဘင်္ဂလားဒေ့ရှ်နိုင်ငံကို တိမ်းရှောင်လာခဲ့တယ်။ ယင်းလူတိကို သတ်ဖြတ်စွာက စစ်ဆင်ရေးနဲ့ ပတ်သက်တဲ့ စစ်ကောင်စီပဲ ဖြစ်တယ်။ မင်းအောင်လှိုင်က ကုလားရှိုးတိကို သုသာန်မောင်းထုတ်ကြောင်းကို 2021 အာဏာသိမ်းပြီးကေ တစ်လအကြာမှာ မေလ 27 ရက်နေ့ တော်လှန်ရေးမိန့်ခွန်းတိမှာ ထည့်သွင်းပြောကြားထားတယ်။ ဘင်္ဂလားဒေ့ရှ်နိုင်ငံ အရှေ့တောင်ပိုင်းမှာ ကမ္ဘာ့အကြီးဆုံး ဒုက္ခသည်စခန်းရှိတဲ့ မွတ်စလင် တစ်သန်းကျော် ပြည့်သိပ်နေထိုင်နေရတယ်ဆိုပြီးကေ ထုတ်ပြန်ထားတယ်။ ယနေ့မှာ ရခိုင်ပြည်မှာ ဆိုးရွားတဲ့ အစာရေစာရှားပါးမှုတိနဲ့ အကြမ်းဖက်မှုတိကြောင့် မွတ်စလင် 700,000 ခန့် ဘင်္ဂလားဒေ့ရှ်နိုင်ငံကို ထွက်ပြေးခိုလှုံလာခဲ့တယ်ဆိုပြီးကေ ရေးထားတယ်။ ယင်းစာရင်းတင်ထားတဲ့ မွတ်စလင်ဒုက္ခသည် 8 သိန်းအနက် ကျန်ရှိတဲ့ 555,000 ကို စိစစ်ဖို့ လုပ်ငန်းတိကိုလည်း အရှိန်မြှင့် လုပ်ဆောင်နေတယ်ဆိုပြီးကေ စစ်ကောင်စီက ကတိကဝတ်ပြုထားတယ်ဆိုပြီးကေ ထုတ်ပြန်ချက်တိမှာ ဖော်ပြထားတယ်။ နောက်ထပ် ဒုက္ခသည် 7 သိန်းကို ဓာတ်ပုံနဲ့တကွ ကိုယ်ရေးအချက်အလက်တိကို စိစစ် စစ်ဆေးနေတယ်ဆိုပြီးကေလည်း ရေးထားသေးတယ်။ ဘန်ကောက်မှာ ဆွေးနွေးထားတဲ့ မွတ်စလင်အရေးကိစ္စနဲ့ ပတ်သက်တဲ့ လတ်တလောမှာ စစ်ကောင်စီက ထုတ်ပြန်ကြေညာခြင်းကတော့ မရှိသေးပါ။ မွတ်စလင်ဒုက္ခသည်များ ယင်းသူတို့ မြန်မာနိုင်ငံကို ပြန်လာဖို့အတွက် မျှော်လင့်ချက်တိကတော့ နည်းပါးကြောင်းကို ယင်းသူတို့ နိုင်ငံသားဖြစ်ခွင့်နဲ့ အခြေခံလူ့အခွင့်အရေးများကို ငြင်းပယ်ခံနေရကြောင်းကိုလည်း ယင်းသူတို့ကိုယ်တိုင် ပြောထားတယ်။ သူတို့ လိုချင်နေသော ဇာဟောင်းလဲ နိုင်ငံသားဖြစ်ခွင့် 2018 နဲ့ 2019 နှစ်တိမှာ မွတ်စလင်တိ နေရပ်ကို ပြန်လာဖို့အတွက် ပို့ဆောင်ဖို့အတွက် ကြိုးပမ်းထားခဲ့သော် အများစုက ညှဉ်းပန်းနှိပ်စက်ဖို့စွာကို ကြောက်လို့ မြန်မာနိုင်ငံကို ပြန်လာဖို့စွာကို ငြင်းထားခဲ့တယ်။ နှစ်တိအများကြီးကြာအောင် ယင်းသူတို့စွာ ထားထားခဲ့သော် ယခုအချိန်မှာ 180,000 ကိုပဲ အတည်ပြုနိုင်သေးကေ ယင်းစွာ လှည့်စားမှုသက်သက်တစ်ခုသာ ဖြစ်တယ်ဆိုပြီးကေ မြန်မာနိုင်ငံက ကျွန်တော်တို့အားလုံးကို အခွင့်အရေးအပြည့်အဝ ဂုဏ်သိက္ခာရှိရှိနဲ့ နိုင်ငံသားအဖြစ် ပြန်လည်လက်ခံရဖို့ ယင်းပိုင်မဟုတ်ကေ ဤလုပ်ငန်းစဉ်စွာ တစ်ခုလည်း အဓိပ္ပာယ်မရှိဆိုပြီးကေ မွတ်စလင်ဒုက္ခသည် ရှာဖီကူရာမန်က ရိုက်တာသတင်းဌာနကို ပြောထားခြင်း ဖြစ်တယ်။ ဤချောင်းစွာ ဘင်္ဂလားဒေ့ရှ်က ထုတ်ပြန်ထားတဲ့ မီဒီယာတစ်ခုက သတင်းတစ်ခု ဖြစ်ပါတယ်။ ဤချောင်းကို ကျွန်တော်တို့ တွေးတောပြီးကေ ဉာဏ်ကောင်းကောင်းနဲ့ တွေးဖို့ဆိုကေ ယခုလက်ရှိ အာရက္ခတပ်တော်က သိမ်းဆည်းထားတဲ့ ဘူးသီးတောင်၊ မောင်တော၊ ရသေ့တောင် ဤနေရာတိမှာ ယင်းသူတို့ကို မဝင်ကေဝင်လာဖို့အတွက် စစ်ကောင်စီက တစ်ဖက်လှည့်နဲ့ နိုင်ငံတကာနဲ့ အာရက္ခတပ်တော် အကျပ်အတည်းဖြစ်အောင် ခေါ်ဆောင်လာစွာ ဖြစ်တယ်။ ယင်းချောင်းကို စာရေးဆရာ ဆရာဝေဟင်အောင်က ဧရာပိုင်းမှာ မောင်တောမြို့တိမှာ ARSA ကလည်း ခပ်စိပ်စိပ် လှုပ်ရှားလာစွာကို မြင်ရတယ်။ အထူးသဖြင့် ယင်းသူတို့ခေါင်းဆောင် အာတာအူလာကို ဘင်္ဂလားဒေ့ရှ်အစိုးရက ဖမ်းဆီးလိုက်ပြီးကေ ယင်းနောက်မှာ ယင်းသူတို့အဖွဲ့ ရပ်တည်ချက်တိ ပျက်မလားအောင်အတွက် ဟန်ရေးပြ လှုပ်ရှားစွာတိကိုလည်း ကျွန်တော်တို့ မြင်နေကြရတယ်။ အာရက္ခတပ်တော်ကို ခြုံခိုတိုက်ခိုက်စွာတိ ဒေသခံ မျိုလူမျိုးတိ ခမီးလူမျိုးတိကို သတ်ဖြတ်စွာတိကိုလည်း လုပ်ဆောင်လာခဲ့စွာတိကို ကျွန်တော်တို့ မျက်ဝါးထင်ထင် မြင်နေရတယ်။ ဘင်္ဂလားဒေ့ရှ်နိုင်ငံဘက်က ဒုက္ခသည်တိ ယင်းစခန်းတိမှာ ARSA ကို ထောက်ခံကြောင်းကိုလည်း ARSA ခေါင်းဆောင်ကို လွှတ်ပေးဖို့အကြောင်းကိုလည်း တောင်းဆိုသံတိ ကွက်လုံးရိုက်နေစွာတိကိုလည်း ကျွန်တော်တို့ နားတိနဲ့ ကြားရတယ်။ ရခိုင်တိကို သတ်ဖြတ်ဖို့နဲ့ ဘူးသီးတောင် မောင်တောစွာ ငါတို့ပိုင်တယ်၊ အာရကန်တွေကို ရအောင်တိုက်ဖို့ ဘယ်ညာတောင်မှ ကောင်းကောင်းမနှောင့်တတ်ပြီး ယင်းသူတို့ စစ်ရေးလှုပ်ရှားတဲ့ ဗီဒီယိုဖိုင်တိနဲ့လည်း တစ်မျိုး ကျွန်တော်တို့ မြင်နေရတယ်။ ဧရာမှာ 3 လပိုင်း 4 ရက် 2025 ယင်းနေ့က ထိုင်းနိုင်ငံ ဘန်ကောက်မြို့ BIMSTEC အစည်းအဝေးမှာ မွတ်စလင် 180,000 ကို လက်ခံဖို့အတွက် စစ်ကောင်စီက ဘင်္ဂလားဒေ့ရှ်အစိုးရနဲ့ကြားမှာ သဘောတူညီစွာတိ ယင်းသတင်းတစ်ပုဒ်ကိုလည်း ကျွန်တော်အနေနဲ့ ဖတ်ရတယ်။ ဆရာဝေဟင်အောင် ရေးထားတဲ့စာပါနော်။ ရခိုင်တစ်ပြည်နယ်လုံးနီးပါးကို အာရက္ခတပ်တော်က သိမ်းပိုက်ပြီးကေ စစ်ကောင်စီ ထိန်းချုပ်ထားစွာက စစ်တွေ၊ ကျောက်ဖြူနဲ့ မာန်အောင်မြို့သာ ကျန်တာ။ ဤ 180,000 ကို ဤလောက် စစ်ရေးပြင်းထန်နေတဲ့ဒေသကို ပြန်လာဖို့ဆိုကေ ယင်းသူတို့ ရူးနေကြတာ ဖြစ်ဖို့။ တခြားတစ်ဖက်မှာ စစ်အင်အားလိုလို့ စစ်ကောင်စီက စစ်သားအင်အားစုဖို့ ဂွင်ဆင်စွာလည်း ဖြစ်နိုင်ပိုင်။ မတော်လို့ အာရက္ခတပ်တော် AA နဲ့ စစ်ကောင်စီနဲ့ အပစ်အခတ်ရပ်စဲပြီးကေ နိုင်ငံရေးအရ စကားပြောဖို့ဆိုကေ အာရက္ခတပ်တော်ကို အေ မူဆလင်ကိစ္စတိနန့် လက်ခံဖြစ်အောင် နိုင်ငံရေးအရ ချောင်ပိတ်ပြီးကေ ရိုက်စွာလည်း ဖြစ်နိုင်ရေ။ အေကြားထဲမှာ ARSA က ဒေသခံတိကို သတ်စွာတိ အာရက္ခတပ်တော်သားတိကို ခြုံခိုတိုက်ခိုက်စွာတိနန့် ရုပ်သံဖိုင်တိကို ARSA က ပျော်ပျော်ပါးပါး ထုတ်လွှင့်နီစွာတိကို မြင်ခဲ့ရတယ်။ ထားလိုက်ပြီ ရခိုင်တိအနေနန့် သတိထားရဖို့ အချက်က နောက်ထပ် စစ်မျက်နှာ နောက်တစ်ခု အားလုံးသူအတွက် နှလုံးသားထဲမှာ ထည့်ထားဖို့ လိုအပ်တယ်။ အေမုန်တိုင်းစွာ ကောင်းကောင်း မကြာခင် ပြင်းပြင်းထန်ထန် လာဖို့အတွက် လေပြေလေလှိုင်းတစ်ခုပိုင် စတင်တိုက်ခတ်လာရေလို့ အရိပ်အယောင်တိကို မြင်နေရပြန် ဆိုကေ မောင်တောမြို့နယ်မှာ ARSA အဖွဲ့က ခြုံခိုတိုက်ခိုက်လို့ AA တပ်ဖွဲ့ဝင် နှစ်ယောက် သေဆုံးလာရေ။ မောင်တောမြို့နယ် မြောက်ပိုင်း မင်းတိုက်ရွာဖက်မှာ ARSA အကြမ်းဖက်အဖွဲ့က ခြုံခိုတိုက်ခိုက်လို့ အာရက္ခတပ်တော် AA တပ်ဖွဲ့ဝင် နှစ်ယောက် ကျဆုံးလာစွာကိုလည်း အားလုံးသူ မြင်ခဲ့ဖို့၊ အေသတင်းကို အားလုံးသူ သိခဲ့ဖို့။ ပြီးခဲ့တဲ့ မေလ 29 ရက်နေ့က သတင်းဖြစ်တယ်။ နေ့ခင်းသား 2 နာရီကျော်က တောင်ပြိုမင်းတိုက် ကျေးရွာဖက်မှာ ယင်းလမ်းမကြီးဖက်မှာ ဆိုင်ကယ်နန့် ကင်းလှည့်နီရေ AA တပ်ဖွဲ့ဝင် ငါးယောက်၊ ယင်းငါးယောက်ကို အင်အား 60 လောက်ရှိရေ ARSA အကြမ်းဖက်အဖွဲ့က ခြုံခိုတိုက်ခိုက်ပြီးကေ အေပိုင် လုပ်လာစွာ ဖြစ်တယ်ဆိုတဲ့ သတင်း၊ အေသတင်းစွာ ကျွန်တော်တို့ အမြဲတမ်း သတိမူနေရဖို့။ မောင်တောမှာ ARSA တပ်ဖွဲ့မှာ ခမွေးအမျိုးသား လေးယောက် သေလာရေ။ အေချင့်စွာ 2 လပိုင်း 2025 က သတင်းဖြစ်တယ်။ ကျွန်တော်အနေနန့် စုစည်းပြီးကေ သတိထားဖို့အတွက် ရခိုင်မှာ ဇာပိုင်ဖြစ်နီလဲ၊ ဇာတိခွာတိ ယင်းချင့်တိကို ကျွန်တော်တို့ သုံးသပ်လို့ရအောင်အတွက် အေချင့်တိကို ထည့်ပြောရခြင်း ဖြစ်ပါတယ်။ ရခိုင်ပြည် မောင်တောမြို့မှာ မွတ်စလင်လက်နက်ကိုင်အဖွဲ့ ARSA အဖွဲ့က သတ်ဖြတ်လိုက်လို့ ခမွေးအမျိုးသား လေးယောက် သေလာရေ။ သတ်ဖြတ်ခံရလို့ သေဆုံးလာရေ လူတိထဲမှာ ဘူးသီးတောင်မြို့နယ် အိုးဘိုကျေးရွာက ဦးမောင်ဘ 41 နှစ်၊ ဂုပ္ပိကျေးရွာက မောင်အေးသာကျော် 17 နှစ်၊ အောက်ကန်လုကျေးရွာက ဦးမောင်ရီ 25 နှစ်နန့် မောင်တောမြို့နယ် မြဝတီကျေးရွာက ကိုအောင်နိုင်ထွန်း 19 နှစ်တို့ ဖြစ်တယ်။ ပြီးခဲ့တဲ့ မေလ 29 ရက်နေ့က မိုးထားပိုင်းမှာ မောင်တောမြို့နယ် မြဝတီကျေးရွာက အောက်ကန္နရုသို့ လာခဲ့တဲ့အချိန်မှာ လမ်းမှာ ARSA ARSA အကြမ်းဖက်အဖွဲ့တိနန့် သေနတ်နန့် ပစ်သတ်ခံရလို့ သေဆုံးလာရေ ဆိုတာကို သိရတယ်။ အေပိုင် သတ်ဖြတ်ခံရတဲ့ ရုပ်အလောင်းတိကို မေလ 30 ရက်မှာ မယူတောင် ဘန်းတံတား တောင်ကျော်လမ်းမှာ ဒေသခံတိက တွေ့ရလို့ သေလာရေ လူတိမှာ ဝမ်းတိ ခထောက်တိမှာ ခန္ဓာကိုယ် အနှံ့အပြားမှာ သေနတ်ဒဏ်ရာတိ ရှိစွာကို တွေ့ရတယ်။ အေပိုင်ပဲ အသတ်ခံနီဖို့ဆိုကေ ကျွန်တော်တို့ တစ်မျိုးသားလုံး လွတ်မြောက်ဖို့အတွက် AA က စစ်မှုထမ်းဖို့ ခေါ်ရေစွာကိုလည်း အချိန်မြောင်းပြီးကေ ကျွန်တော်တို့ စိုကြည်ထားမှာ အလွန်ပဲ ပူပန်သောကနန့် မိနီခဲ့တဲ့ တိုက်သားတိနန့် အများကြီး လွန်ပြနီစွာတိ ရှိရေ။ ယင်းချင့်ကိုလည်း ဆရာဝေဟင်အောင် အနေနန့် ထောက်ပြပြီးကေ ဟာသချေပိုင် ပြန်ပြီးကေ သရော်ပြီးကေ ရေးထားရေ စာစောင်တစ်ခု ထည့်ပြီးကေ ဖတ်ပြမယ်။ ဇာကြောင့်လဲ သတိထားဖို့ လိုအပ်တယ်။ အချိန်မြောင်း လုပ်ဆောင်နီစွာတိကို ကျွန်တော်တို့ စိတ်ပူပန်နီစွာတိကိုလည်း တစ်စိတ်ချေ လျှော့ချပြီးကေ ရခိုင်ပြည် ကောင်းကျိုးအတွက် ဇာတစ်ခု လုပ်ပေးနိုင်ဖို့လဲ။ ယင်းချင့်ကို တွေးဖို့ လိုအပ်တယ်။ စစ်မှုထမ်းရဖို့စွာနန့် ပတ်သက်လို့ Messenger တိက ငါ့ကို လာမေးခဲ့တယ်။ အချေ မီးတိပိုင် စစ်မှုထမ်းရဖို့ဆိုစွာ ဟုတ်ပါလားလဲ။ ယင်းလောက်တိက မဟုတ်ထင်ရေ။ သတင်းသမားတိဖက်က သတင်းရင်းမြစ် ဆိုချေကစလို့ ပြင်လာပုံပေါက်တယ်။ ကျွန်တော် သိရသလောက် မြေပြင်မှာ စစ်မှုထမ်းဖို့ ခေါ်စွာထက် အုပ်ချုပ်ရေးဖက်က အေခု စစ်ပွဲရေ အားလုံးသူမှာ တာဝန်ရှိကြောင်း၊ အသက်ပေးရေ လူတိမှာ တာဝန်ရှိကြောင်း၊ စစ်မှုထမ်းသင့်ကြောင်းကို ရွာတိမှာ လာပြီးကေ ရှင်းပြစွာတိ ရှိရေ။ ယင်းပိုင် ရှင်းပြရင်းနန့် စစ်ထဲကို အချေတိ ဝင်လာစွာက မကန့်။ တကူးတကန့် ခေါ်စရာတောင် မလို။ ဥပဒေ ပြဌာန်းဖို့တောင် မလိုသေး။ အဝေးရောက်လူတိက မိသားစုတိအတွက် စိုးရိမ်စိတ် များလာပုံပေါက်တယ်။ အချေ မင်းပိုင် စစ်မှုထမ်းရဖို့ဆိုစွာ စိုးရိမ်စွာမှာလည်း မမှား။ မိသားစုကို စိုးရိမ်ရေပိုင် ရခိုင်ပြည်အတွက်လည်း စိုးရိမ်စေချင်ရေ။ ရခိုင်ပြည် တစ်ခုခုဖြစ်ကေ ယင်းမိသားစုက မရှောင်နိုင်ဆိုစွာကိုလည်း မှတ်ထားရဖို့။ အေခု စစ်ပွဲကို နိုင်အောင်တိုက်ရုံမှအပ တခြားမရှိ။ တခြားမရှိဆိုစွာကိုလည်း ကျွန်တော်တို့ နှလုံးမူထားခဲ့ရဖို့။ အေတိုက်ပွဲမှာ မပြောကောင်း မဆိုကောင်း ရှုံးလာကေ အေတော်လှန်ရေးမှာ ပါသည်ဖြစ်ဖြစ်၊ မပါသည်ဖြစ်ဖြစ်၊ ထောက်ခံသည်ဖြစ်ဖြစ်၊ မထောက်ခံသည်ဖြစ်ဖြစ် ရခိုင်ဆိုစွာနန့် အနှိုက်ခံရဖို့စွာမှာ ပြင်ထား။ ရခိုင်ဆိုစွာနန့် တွေးတာတောင် ချင်ဒါမစိုက်ရရင် အနှိုက်ခံရဖို့စွာမှာ ပြောစရာတောင် မလိုရ။ သေချာစွာက ရခိုင်လူမျိုးကို ပြတိုက်မှာ ထားရဖို့ဆိုစွာ အဆောင်သတ်မှတ်ထားလိုက်။ တခြားတစ်ဖက်က အကြမ်းဖက်ဖို့ စိတ်ပြင်နီရေ ARSA တို့ RSO တို့ ယင်းသူတို့ကိုလည်း သတိထားရဖို့ ဖြစ်လာရေ။ အေကောင်တိလည်း အကြမ်းဖက်ဖို့အတွက် အားယူနီပုံပေါက်တယ်။ ရန်နှစ်ရန်ကြားမှာ ရခိုင်ပြည်နန့် ရခိုင်လူမျိုး ရှင်သန်ဖို့ အားလုံးသူမှာ တာဝန်ရှိရေဆိုစွာ စိတ်ကို မွေးသင့်ရေ။ လက်နက်ရောင်းခတိက အများဆုံး ပါနီရေ။ အေခု ပါနီရေ ပါတီနိုင်ငံရေးသမားတိ။ လက်နက်ရောင်းခတိ၊ လက်နက်ရောင်းခမှာ တခါ အကြီးစားတိ။ ဇာကြောင့်လဲ မိသားစုကောင်းစားဖို့အတွက် လူမျိုးနာမည်နဲ့ ပါတီနိုင်ငံရေး ထိုင်ပြီး ချနင်းဖို့ လုပ်နေကေဆိုတာကို ထင်ထင်ရှားရှား မြင်နေရတယ်။ မင်းရို့စွာ ဆာလီဖျိ ကော်ပီဖု၊ ဆာလီဖျိတကာ နန့်။ 2025 မကျော်ခင် အထုတ် ထုတ်ထားခဲ့ နန့်။ ဆိုကေ ANP ပါတီက တခေတ်နား ပြည်သူလူထုတိ လက်ခံပြီးကေ အပြတ်အသတ် ရခိုင်တပြည်လုံးမှာ မဲနိုင်ခပြီးကေ လုပ်ပိုင်ခွင့်တခုလည်း မရခစွာကို မြင်နေလို့ အရာထက်ပြီးကေ အေးမောင်တယောက်ရာ ရူးရေလား။ ရခိုင်ဦးဆောင်ပါတီ ဆိုပြီးကေ ရခိုင်အမျိုးသားပါတီ ဆိုပြီးကေ အရာတခုက ပေါ်လာပြီးကေ နန့်။ စောက်ရူးစောက်တွက်တိ ရခိုင်ပြည်မှာ အေပိုင် အထာလီစားနေစွာ အကောင်တိ မိုခါနဲ့ ပါလီယာကို ဟုတ်ပါရဲ့။ သာယာလီသော သာလီသောပါ ဂါရဝပါ။ ရခိုင်ပြည်အတိုင်းအတာနဲ့ ရခိုင်လူမျိုး ရှင်သန်ဖို့၊ ရခိုင်လူမျိုး လွတ်မြောက်ဖို့အတွက် လုပ်သင့်လုပ်ထိုက်တဲ့ အကြောင်းအရာတိ၊ သိသင့်သိထိုက်တဲ့ သတင်းအချက်အလက်တိကို ကျွန်တော်တို့ နေ့စဉ်နဲ့အမျှ ကြည့်နေဖို့ လိုအပ်ပါတယ်လို့ ပြောရင်း ကျွန်တော်အနေနဲ့ အေခုပြောနေတဲ့ သတင်းစကားရှိကို အေနားမှာပဲ နိဂုံးချုပ် အဆုံးသတ်လိုက်ပါတယ်။ ဟုတ်ပါရဲ့။ သာယာလီသော သာလီသောပါ။ အေခု ကျွန်တော် ဗီဒီယိုဖိုင်ကို ကြည့်နေခဲ့တဲ့ ညီကိုမောင်နှမတို့ အားလုံးသူ စိတ်အေးချမ်းသာခွင့် ကိုယ်အေးကျန်းမာခွင့် အပေါင်းနဲ့ ပြည့်စုံပြီးကေ ဆန္ဒနဲ့ ဘဝ တစ်ထပ်တည်း ကျနိုင်ခဲ့ပါစေလို့ ဆုတောင်းရင်းနဲ့ ဘိုင်ဘိုင်။